ଏତେ ଭଲ୍ ପାଏସନ୍ ଛୁଆକେ ଯେ ଦେଖ, ଆମେ ବି ନାଇଁ ଦିଶବାର୍, ତାକର୍ ଭିତରେ ରହି କୁଟି କରିଦେଉଛନ୍। ହଏ। ହେ ମା ବାପା ଭାଇ ବହେନ କେହି ନାଇଁ ଥିବେ ରେ, ତୁଇ ଗଲା ବେଲେ ଯିବୁ ଏକା। ହେ ପୁଅ ଝିଅ ବଳି ସବେ କାନ୍ଦି ରଡୁଥିବେ ରେ, କେହି ନାଇଁ ହୁଅ ସଖା। ହେ ମା ବାପା ଭାଇ ବହେନ କେହି ନାଇଁ ଥିବେ ରେ, ତୁଇ ଗଲା ବେଲେ ଯିବୁ ଏକା। ପୁଅ ଝିଅ ବଳି ସବେ କାନ୍ଦି ରଡୁଥିବେ ରେ, କେହି ନାଇଁ ହୁଅ ସଖା। ହରେ କୃଷ୍ଣ ହରେ ରାମ ଭାବୁଥିବୁ, ଇ ପାପୀ ଜୀବନୁ ମୁକତି ପାଏବୁ। ହରେ କୃଷ୍ଣ ହରେ ରାମ ଭାବୁଥିବୁ, ଇ ପାପୀ ଜୀବନୁ ମୁକତି ପାଏବୁ। ଏ ପିରେ, କେନ୍ତା ହେଲେ ବାକି ସବୁ ଯାକ ଶୂନ୍ୟ ରେ, ନାଇଁ ରହେ ଚିରଦିନ। ଇ ବୟସ ଦିନେ ଚାଲି ଯିବ ରେ, ନାଇଁ ରହେ, ନାଇଁ ରହେ, ନାଇଁ ରହେ ସବୁଦିନ। ଆର୍ ସାଙ୍ଗ ସାଥୀ ବନ୍ଧୁ ବାନ୍ଧବ କେତେ ଘିଚି ହେସୁ ରେ ତୁଇ ସବୁ ଲୋକ ଦେଖାନିଆ। ଛଅ ଖଣ୍ଡ କାଠ ଦେଇ ଶୁଏଇ ଦେବେ ତୋତେ ରେ, ଲଗେଇ ନେବେ ଦିହେନିଆ। ହି ସାଙ୍ଗ ସାଥୀ ବନ୍ଧୁ ବାନ୍ଧବ କେତେ ଘିଚି ହେସୁ ରେ ତୁଇ ସବୁ ଲୋକ ଦେଖାନିଆ। ଛଅ ଖଣ୍ଡ କାଠ ଦେଇ ଶୁଏଇ ଦେବେ ତୋତେ ରେ, ଲଗେଇ ଦେବେ ଦିହେନିଆ। ହରେ କୃଷ୍ଣ ହରେ ରାମ ଗାଉଥିବୁ, ଇ ପାପୀ ଜୀବନ ମୁକତି ପାଏବୁ। ହରେ କୃଷ୍ଣ ହରେ ରାମ ଗାଉଥିବୁ, ଇ ପାପୀ ଜୀବନ ମୁକତି ପାଏବୁ। बोलो भाई प्रेम से। ରାଧେ ଶ୍ୟାମ। ହେଲେ ବାକି ସବୁ ଯାକ ଶୂନ୍ୟ ରେ, ନାଇଁ ରହେ ଚିରଦିନ। ଇ ବୟସ ଦିନେ ଚାଲି ଯିବ ରେ, ନାଇଁ ରହେ, ନାଇଁ ରହେ, ନାଇଁ ରହେ ସବୁଦିନ। ଇ ବୟସ ଦିନେ ଚାଲି ଯିବ ରେ, ନାଇଁ ରହେ ଚିରଦିନ। ନାଇଁ ରହେ, ନାଇଁ ରହେ ସବୁଦିନ। ରାଧେ ଶ୍ୟାମ। ଛି ମକ୍ର। ଓ। ହେନ୍ତା ହେଲେ ଆମେ ଗଲେ ବନେ ଦୂର ଯିମା। ହଇ। ପ୍ରୋଗ୍ରାମଟା ଶେଷ କରିଦେମା ନାଇଁ କା? ହଇ। ହେଲେ ଗୁଟେ କଥା। କାଣା? ଇହାଦେ ପୁରା ସମସ୍ତେ ନାଚବ। ହଁ। ନାଚବ କି ନି? ଆରେ ହେ ଯମରାଜା ମତେ ନେଇ ଯା ରେ। ଯମରାଜା ଦିନ ଚଉଛ। ଏ, ଓ। ଟିକେ ତ ଶୁନ। ହଁ। ଆରେ ହେ ଯମରାଜା ମତେ ନେଇ ଯା ରେ। ହଁ। ଇ ସାରା ଦୁନିଆ ଲାଗୁଛେ ପିତା। ଏ ବା, ଭାସି ଯିବାର କଥା ଏଇଟା। ଆରେ ହେ ଯମରାଜା ମତେ ନେଇ ଯା ରେ, ଏ ହେ ଯମରାଜା ମତେ ନେଇ ଯା ରେ, ସାରା ଦୁନିଆ ଲାଗୁଛେ ପିତା, ଇ ସାରା ଦୁନିଆ ଲାଗୁଛେ ପିତା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାରି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ଏ ମୁଇଁ ଧାଡ଼ି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ଏ ଯମରାଜା ମତେ ନେଇ ଯା ରେ, ଏ ଯମରାଜା ମତେ ନେଇ ଯା ରେ, ସାରା ଦୁନିଆ ଲାଗୁଛେ ଫିଦା, ଇ ସାରା ଦୁନିଆ ଲାଗୁଛେ ଫିଦା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାଳି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାଳି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ଏ ମକର, ଠିକଣା ନାହିଁ କଲା ରେ ତୋର ପିରତିଟା, ଦିନେ ରହି ଯାଇଛୁ। ଭୁଲି ଯିମି ବୋଲି ଭାବୁଛେ ଯେତେ ଲୋ, ସପନେ କାଜେ ହସୁଛୁ। ଠିକଣା ନାହିଁ କଲା ରେ ତୋର ପିରତିଟା, ଦିନେ ରହି ଯାଇଛୁ। ଭୁଲି ଯିମି ବୋଲି ଭାବୁଛେ ଯେତେ ଲୋ, ସପନେ କାଜେ ହସୁଛୁ। ଏ ଯମରାଜା ମତେ ନେଇ ଯା ରେ, ଏ ଯମରାଜା ମତେ ନେଇ ଯା ରେ, ସାରା ଦୁନିଆ ଲାଗୁଛେ ଫିଦା, ସାରା ଦୁନିଆ ଲାଗୁଛେ ଫିଦା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାଳି ହେଲି, କପାଲେ ମୋର୍ ନାଇଁ ନ ଲେଖା। ଏ ମୁଇଁ ତାହାକେ ଝୁରି ହେଲି, ତାହାକେ ଭାଳି ହେଲି, ଯେ କପାଲେ ମୋର୍ ନାଇଁ ନ ଲେଖା। ମାମୁଁ ଗୋ, ଆଜି ମାନେ ତାକର ବାବୁକେ ଆମରନୁ ଗହନା କରିଥିଲେ, ଇହାଦେ ମୁକଲେ ଗୋ ନେବେ।